སྐྱབས་གནས་འཕགས་པའི་དགེ་འདུན་གྱི་སྡེ། བཙུན་མ་ལྷན་རྒྱས། ཡང་ཨི་ཀ་མི་མང་སྐུ་ནེ་ཁྲོ་ཐུགས་ཏེ་ཡོད་མཁན་ང་ཏང་བཟང་ལེ་ཆོས་རྒྱལ་རྣམ་རྒྱལ་སྐུ་ནུར་གཙོས་པའི་གྲགས་ཅན་ཕོ་མོ་ལྷན་རྒྱས། དམིགས་བསལ་དུ་ང་ཏང་མཉམ་པོ་སྐྱོད་དེ་ཡོད་མཁན་ང་ཏང་ངི་བོར་ཌར་རོཌ་ཨོར་ག་ནའི་ཟེ་ཤན་ནི་པྲོ་ཇེཀ་བི་ཇ་ཡ་གི་ཅིཕ་ཨིན་ཇི་ནི་ཡར་བི་རི་གེ་ཌི་ཡར་སོ་ཧལ་སཱབ། ཡང་ཁོང་ངི་ལས་རོགས་པ་ལྷན་རྒྱས། ང་ཏང་ཟངས་དཀར་ལྗོངས་སི་ལུང་ནག་གི་ཀའུན་སི་ལར་དང་ཟངས་དཀར་ལྗོངས་སི་ཌིས་ཊིག་གི་པྲེ་སི་ཌེནཊ་སོ་མ་ཨ་ཅོ་བསྟན་འཛིན་ལྷག་པ་ལེ། ཨོ་ནོ་རེ་བལ་ཀའུན་སི་ལར་བསྟན་འཛིན་འཇིགས་མེད་ལེ། ཨོ་ནོ་རེ་བལ་ཀའུན་སི་ལར་ཆོས་རྒྱལ་ལེ། ཡང་ཨི་ཀ་སྐྱོད་དེ་ཡོད་མཁན་བྷ་ར་ཏི་ཡ་ཇ་ན་ཏ་པར་ཊི་ལེ་ཌིས་ཊིག་གི་པྲེ་སི་ཌེནཊ་ཨ་ཅོ་རྡོ་རྗེ་དབང་ཕྱུག་ལེ། ཝའིས་པྲེ་སི་ཌེནཊ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ལེ། ཇེ་ནེ་རལ་སེ་ཀེ་ཊ་རི་བསམ་གཏན་ལེ། སེ་ཀེ་ཊ་རི་བཀྲ་ཤིས་རྒྱལ་མཚན་ལེ་ནང་གྲོགས་པ་གུན། ཟངས་དཀར་ཨེཌ་མི་ནིས་ཊྲེ་ཤན་ནི་ཨེས་ཌི་ཨེམ་སྐུ་མདུན་གཙོས་པའི་ཨོ་ཕི་སར་ལྷན་རྒྱས། བི་ཌི་ཨོ། ཨེས་ཨེཆ་ཨོ། གཞན་ཡང་ཨི་ཀ་ཙམ་ཞིག་གཞུང་ཚིག་གྲ་སྒྲིག་པའི་དཔོན་པོ་ལྷན་རྒྱས་སྐྱོད་དེ་ཡོད། མི་ཌི་ཡ་པ་ལྷན་རྒྱས། ཡང་ང་ཏང་ཡུལ་ཁག་སོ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 ་ནེ་སྐྱོད་དེ་ཡོད་མཁན་ནི་བི་ལོག་ཌེ་ཝེ་ལོབ་མེནཊ་ཀའུན་སིལ་ལི་ཅེར་མེན་ལྷན་རྒྱས་ནང་སར་པঞ্ಚ་ལྷན་རྒྱས། འགོ་པ་ལྷན་རྒྱས། ཟངས་དཀར་རི་ཕུ་ཨག་ཤོ་ཨབ་ར་ནེ་དོ་པི་ཤུ་པིད་མོ་ལུང་ནག་གི་སྐྱིང་དཀར་རྒྱག་ནེ་ཤུན་ཤ་དེ་ཚག་པ་ཚང་མ་སྐྱོད་ད་མཛད་དེ་འདུག། ཉེ་ཞ་ཚང་མ་ཐུགས་རྗེ་ཆེ། ཡང་དེ་རིང་ངི་དམིགས་བསལ་ལེ་ཟངས་དཀར་པ་ཚང་མའི་ཕི་ཡ་ཨི་བཀྲ་ཤིས་པའི་ཉིན་མོ་ནང་རགས་ཏེ་ཉེ་ཞ་ཚང་མ་ལ་བཀྲ་ཤིས་བདེ་ལེགས་ནང་བུམ་པ་རིག་ཞུ་ཅེས་ཨིན། བདེན་པ་ནང་ཨི་ཞག་པའི་ཕི་ཡ་ང་ཏང་ཚང་མ་མ་མི་ལོ་མང་པོ་ཞིག་ང་ཏང་སྲུངས་ཏེ་ཡོད་པིན། དུས་མང་པོ་ཞིག་ང་ཏང་སྲུངས་ཏེ་ཡོད་པིན། མི་རབས་མང་པོ་ཞིག་ང་ཏང་སྲུངས་ཏེ་ཡོད་པིན། ག་ཟུག་གི་ལ་དྭགས་ལ་རིན་པོ་ཆེ་བ་ཀུ་ལ་སྐུ་མདུན་ནེ་དབུ་ཁྲིད་ཅིག་སལ། ག་ཐུབ་བསྟན་ཚེ་དབང་ངི་དབུ་ཁྲིད་ཅིག་སལ། ཡང་དེ་ན་ཙོགས་ལ་རྒྱ་གར་རི་ནང་ང་གཞན་དང་མི་འདྲ་བའི་དབུ་ཁྲིད་ཅིག་ཨ་ཊལ་བི་ཧ་རི་བཱཇ་པཱི་སྐུ་མདུན་ནེ་སལ། ཡང་ཁོང་ངི་རྨི་ལམ་ཞིག་གཟིགས། རྒྱ་གར་རི་ས་མཚམས་སྲུང་སྐྱོབ་ནང་མཉམ་པོ་མཉམ་པོ་ཟངས་དཀར་གཙོས་པའི་ལ་དྭགས་སི་ཡུལ་ལྗོངས་ཀུན་ནི་མི་མང་ཀུན་ནི་དཀའ་ངལ་བར་དོ་ཀུན་མེད་མཁན་ཅོ་ཅེས་སི་ཕི་ཡ་ཉེ་མོ་པ་དུམ་དར་ཆེ་རྒྱ་ལམ་མི་འཆར་གཞི་ཞིག་འདིང་ང་མཛད་དེ། དེ་པྲོ་ཇེཀ་ཆེན་མོ་བོ་གནང་བ་སལ། ཨིན་ན་ང་ཏང་ཚང་མས་བསོད་བདེ་དཀོན་མོ་རིག་ཞུ་ནང་ཡ་ཕྱིའི་བར་ཆད་མང་པོ་ཞུ་ནང་ང་ཏང་ཨི་ལམ་བོ་འགྲུབ་པ་ལ་མ་མང་པོ་འགོར། ཡ་དུས་རྒྱུན་དུ་ཞུས་པའི་ནི་ཙམ་ཞིག་གི་ལམ་བོ་འགོར་དགོས་ཤེས་མེད་པས། ང་ཏང་ཡུལ་ལི་འུ་སྐོང་གུན་ནེ་མ་ཧྲན་ཏེ་བརྩོན། དམིགས་བསལ་དུ་ངས་ཡུལ་ཚང་མའི་ཀ་ཞུས་པིན། ང་ཏང་ལ་དྭགས་སི་གོས་ཏི་བི་སྐྱེ་སྲུང་ང་ག་ཐུབ་བསྟན་ཚེ་དབང་ངི་སྐུ་དྲིན་ང་ཏང་ནམ་ཡང་བརྗེད་ཉན་ཅེས་མེད། ཅེ་ང་ཏང་ཡུ་ཊི་ཁྱོང་ཅེས་སི་ཐོག་ཨིན་འགྲོ། ཡ་ལ་དྭགས་ལ་ཁ་ཆུ་ལི་གོབ་ནོ་ནེ་ཡོག་ནེ་ཐར་བཅུག་ཅེས་སི་སྐོར་ལ་ཨིན་འགྲོ། ཡ་ང་ཏང་ཁྱིམ་མཚེས་སི་རྒྱལ་ཁབ་པ་ཀི་སི་ཐན་ནང་རྒྱ་མི་ཚེ་ལེ་ནེ་ང་ཏང་ཐར་བཅུག་ཅེས་སི་ཕི་ཡ་ཨིན་འགྲོ། ཡ་དམིགས་བསལ་དུ་ང་ཏང་ཨི་རྒྱ་ལམ་འགྲུབ་བཅུག་ཅེས་སི་སྐོར་ལ་ཨིན་འགྲོ། ག་ཐུབ་བསྟན་ནི་སྐུ་དྲིན་ང་ཏང་ནམ་ཡང་བརྗེད་ཉན་ཅེས་མེད། ང་རྒྱུས་ཡོད། ག་ལེ་ནང་མཉམ་པོ་ཨིན་ན་བུད་ཀ་ནེ་ལོ་དྲུག་བདུན་ང་ཞབས་ཕྱི་ཞུ་ཅེས་སི་སྐབས་ཐོབ། ཡང་མཚན་ཉི་མ་ག་ལེ་ནང་མཉམ་པོ་ག་ལེ་སྤུན་ཤེས་རེ་ཚུལ་ལ་ག་ལེ་ཆག་རོགས་རེ་ཚུལ་ལ་ཨི་ཡུལ་ཚང་མའི་ནང་ང་འགྲུལ་ཅེས་སི་སྐབས་ཐོབ། ཡུལ་ལི་མི་གུན་ནེ་གནས་སྟངས་གནས་ལུགས་རྒྱུས་ཆ་ཅེས་སི་སྐབས་ཐོབ། ཡང་ 2014 ལོ་ཨ་ཅོ་བསྟན་འཛིན་ལགས་པའི་བཀའ་དྲིན་ལ་ཨི་ཀ་ནེ་རབ་ཊིང་ཅོས་སེ་ལེ་ཡ་བིང་ཅེས་སི་ང་སྐབས་ཐོབ། སོང་པ་ང་རྒྱུས་ཡོད། དེ་བས་ན་ང་ཙམ་ཞིག་གྲགས་བཟང་ཡོད། ཙམ་ཞིག་གི་སྐྱོག་ཡོད། ཨི་ལམ་བོ་ཙམ་ཞིག་འགོར་ཅེས་ཡོད། ཡང་དེ་ན་ནང་བཞིན་ང་ཏང་ཟངས་དཀར་རི་དབུ་སྐྱོང་ཚང་མས་བརྩོན་ཏེ་ཡོད། དེ་བས་ན་མང་ཉུང་ངི་ཕ་རག་སོང་སྟེ་ཡོད། ཨིན་ནའང་མང་ཤོས་བརྩོན་མཁན་བོ་ང་ཏང་ཟངས་དཀར་རི་དབུ་སྐྱོང་བསྟན་འཛིན་ལགས་པ་ཨིན། ཁོང་ཇམ་མུ་སློབ་སྦྱོང་མཛད་ཙ་ནེ་ཕར་ལ་གོ་ནར་རི་ཧོར་ཙེ་ཀ་དྷར་ན་བཏང་དགོས་ཤེས་ཡོད་དོ། ཡ་ནམ་ཀ་རུ་ཆ་དགོས་ཤེས་ཡོད་དོ། ཁོང་གཞུང་གི་ཕྱོགས་ནེ་ཕོགས་མེད། གཞུང་གི་ཕྱོགས་ནེ་གོ་ས་མེད་པིན། ཡང་ཁོ་རང་ངི་ཊེ་ཝལ་ཨེ་ཇེན་ཊ་ཧྲུལ་ཏེ་དེ་བའི་ཀ་ནེ་ཡོང་སྒོ་ཡོང་མཁན་བེ་ཀ་ཨི་རྒྱ་ལམ་མི་ཐོག་ག་མ་འགྲོ་སོང་མང་པོ་བཏང་སེ་ཁོང་ཕྱག་ལས་མཛད་དེ། ཁོང་ལྡི་ལི་སྐྱོད་དོ། རྒྱ་གར་རི་སྲིད་བློན་ལ་ཐུག། རྒྱ་གར་རི་ནང་བློན་ལ་ཐུག། རྒྱ་གར་རི་སྲུང་སྐྱོབ་པའི་བློན་པོ་ཐུག། ཀ་ཐུབ་བསྟན་ཚེ་དབང་ཁྲིད་དེ་ཀ་ནེ་ཀ་རུ་འགྲུལ་ཏེ་དེ་རིང་ཨི་བེ་ཀ་ཞབས་རྗེས་ཤིག་ཐོན་ན་ཨི་བེ་ན་བསྟན་འཛིན་ལག་པ་ས་བེ་མ་སྐུ་དྲིན་ཡོད་ང་ཏང་། ང་ཏང་ཟངས་དཀར་རི་དབུ་སྐྱོང་ཁག་ཅན་ཅིག་ཅིག་ས་ནི་པ་ཞང་ཆོས་དར། མ་གོ་ཆོད་ཨིན་ང་ཏང་ཟངས་དཀར་རི་ཕི་ཡ། ཨ་ཊལ་ཇི་ནང་མཉམ་པོ་ཨ་ཌ་ཝ་ནི་ཇི་ནང་མཉམ་པོ་ཕྱག་ལས་མཛད་ཁན་ནི་གོམས་ཡོད། ཁོང་ཡང་མ་ཧྲན་ཏེ་བརྩོན་ཏེ་ཡོད་དེ་ཕྱག་ལས་སི་ཕི་ཡ། མ་ཏུས་མང་པོ་བརྩོན་ཏེ་ཡོད། ཨི་ཙམ་ཞིག་གི་དབུ་སྐྱོང་གི་ཞབས་ཕྱི་ཞུས་སེ་སྟིང་ན། དེ་རིང་ཉེ་ཞ་ཚང་མས་སྤོབས་པ་སལ་ཏེ་རོགས་སལ་ཏེ་བུད་ཀ་ནེ་འདེམས་སྐོ་སེ་ན་འཇམ་དབྱངས་ཚེ་རིང་རྣམ་རྒྱལ་ལ་ཙམ་ཞིག་ཉེ་ཞ་ཕྱོགས་སྐྱོར་མཛད། ཟངས་དཀར་པ་བརྒྱ་ཐོག་ནེ་ 100 དྲིལ་ཏེ་ཉེ་ཞ་ཕྱོགས་སྐྱོར་མཛད་དུག། ཅི་ཞུ་ན་ཉེ་ཞ་ཚང་མས་མིག་བཙུམས་ཏེ་ངེ་ཀ་བློ་ཁེལ་མཛད་པིན། ཉེ་ཞ་ཡིད་ཆེས་བོར་པིན། ཨིན་ན་ཟུག་ང་ཟངས་དཀར་པེག་མ་ནོག། ཨིན་ནའང་ 2007 8 ནེ་ཕར་ལ་ང་ཟངས་དཀར་ལ་འགྲུལ་ལེན་འདུག་ག་ནི། ཟངས་དཀར་རི་ཡུལ་ན་མི་ནེ་སྐོར་ལ་ང་རྒྱུས་ཡོད། མདང་བུད་ཀ་ནེ་ཏུས་སེ་ན་ང་ཨེམ་པི་ཚུ་ལ་ཉེ་ཞ་བདམས་སེ་སྟིང་ན། དེ་རིང་ཚག་པ་ཟངས་དཀར་ལ་དབུ་སྐྱོང་ངི་ཀམ་པ་མ་བོར་ས་ཚང་མའི་ནང་ང་ལེབས་ཏེ་ངས་ཊུར་ཅོས་པིན། ཤུན་ལ་ང་སོང་པིན། ཤ་དེ་ཡང་ང་སོང་པིན། ར་ལ་ཀུང་ང་ང་ཧེ་ལི་ཀོབ་ཊར་བབ་ཅེས་སི་པར་མི་ཤན་མ་བཏང་། ཨིན་ནའང་ངས་ཧེ་ལི་ཧྲུལ་ཀ་ནེ་པའི་ལོཊ་ལ་ཇུ་ཞུ་ང་ར་ལ་ཀུང་ལྟ་གོ་ཤ་རག་ཟེར་པིན། ར་ལ་ཀུང་ཁ་ཐོག་ནེ་ང་ཧེ་ལི་འཁོར་ཏེ་སོང་པིན། ཡང་མཉམ་པོ་ང་དིབ་ལིང་ཡང་སོང་པིན། སོང་པ་དེ་རིང་ཚག་པ་འི་ཡུལ་གུན་ནི་ནང་ང་ཕི་ལོག་གི་དབུ་སྐྱོང་ད་བོར་ཏོང་ལ་དྭགས་སི་དབུ་སྐྱོང་ང་མ་སྐོན་མོ་ལེབས་ཏེ། ཤ་དེ་ནང་ང་དེ་རིང་སང་ལོ་ 55 སྔན་ལ་རིན་པོ་ཆེ་བ་ཀུ་ལ་ཕེབས་སོང་། དེ་རིང་ཏེ་ཙོགས་བླ་མ་གོང་མ་གུན་ནི་ཞབས་རྗེས་ཆ་ཏེ་ཡུལ་ལི་ཕི་ཡ་ལས་ཅོ་ཅེས་སི་ཕི་ཡ་ཉེ་ཞ་སྤོབས་པ་སལ་ཏེ་ང་རྒྱུས་ཡོད། རིན་པོ་ཆེ་བ་ཀུ་ལེ་ལ་དྭགས་པ་ནམ་ཨིན་ནའང་ཅི་ཞལ་ཆེམས་སལ་ལ་ང་ཏང་རྒྱུས་ཡོད། དམ་པ་རྒྱང་དུ་གནས་ན་ཡང་འཁོར་འདབ་ཕན་པའི་རིང་ན་སྐྱོང་ཞུ་ནོག། སྐྱེས་བུ་དམ་པ་ཅིག་ཐག་རིང་ང་བཞུགས་ནའང་རང་ངི་འབངས་འཁོར་གཡོག་གུན་རི་ལུང་པ་བདུན་དགུ་རྒྱབ་སེ་ཡོད་ནའང་ཏེ་ཚག་པ་སྐྱང་ཅེས་སི་ཤེད་ང་ཏང་དབུ་སྐྱོང་ན་བོར་དགོས་ས། ཆོས་རྗེ་ས་སྐྱ་པཎྜི་ཏས་ས་སྐྱ་ལེགས་བཤད་དེ་ན་གསུངས་ཏེ་ནོག། དམ་པ་རྒྱང་དུ་གནས་ན་ཡང་འཁོར་འདབ་ཕན་པའི་རིང་ན་སྐྱོང་། ཏེ་བ་སྤེ་ཡོད་ཀྱང་། མཁའ་ལ་སྤྲིན་ཆེན་འཁྲིགས་པ་ཡིས། ས་ཡི་ལོ་ཏོག་རྒྱས་ཤིང་སྤེལ་ཞུས་ཏེ། ནམ་མཁའ་སྤྲིན་འཁྲིགས་ཀ་ཅིག་ནང་ཏེ་སྤྲིན་པོ་ས་ཀྱད་ནེ་ཙམ་ཞིག་ཐག་རིང་ང་ཡོད་ནའང་ས་ཀྱད་དེ་ལོ་ཏོག་སྤེལ་ལ་ལ་ཏེ་ཆར་ཆུ་བོ་ང་ཏང་ཕན་ན་ནོག། ཏེ་ན་ཙོགས་ཤིག་ང་ཏང་དབུ་སྐྱོང་ངི་སེམས་ཤུགས་དགོས་ས་ནོག། དེ་རིང་ཏེ་དབུ་སྐྱོང་བཟང་པོ་ནི་བཀའ་དྲིན་ལ་ང་ཏང་ཟངས་དཀར་རི་ནང་ང་དེ་རིང་ངི་ལམ་གྲུབ་སྟེ། དེ་རིང་ང་ཏང་ཚང་མའི་ཕི་ཡ་བཀྲ་ཤིས་པའི་ཉི་མ་ཤར་ཏེ། ང་ཞའི་བློ་ཁེལ་ཕུལ་པིན། ཟངས་དཀར་ལ་ཌིས་ཊིག་ང་ཞའི་ཁྱོངས་སེ་བཏང་ཅེས་ཨིན། ཟངས་དཀར་ལ་གློག་ཤུགས་སི་དཀའ་ངལ་ཡོད། གློག་ཤུགས་སི་དཀའ་ངལ་ཡོད། ཏེའོ་སེལ་ཅེས་སི་ཕི་ཡ་ནོར་ཐན་གྲིཌ་ 2019 ཏ་རིག་ 3 ཕར་ཝ་རི་ཞག་ག་མཚན་ཉིད་སློབ་གྲྭ་རྒྱ་གར་རི་སྲིད་བློན་ན་རེན་དར་མོ་དི་སྐྱོད་དེ་ཁ་ཆུལ་ནེ་ལེ་ཊྲན་སི་མི་ཤན་ནི་འགོ་འཛུགས་རྟེན་འབྲེལ་མཛད། ཏེ་ན་ནོར་ཐན་གྲིཌ་དེ་ཀ་ནེ་དར་ས་ནེ་ང་ཏང་ཟངས་དཀར་ལ་གློག་ཤུགས་ཐུད་དེ་ཁྱོང་ཅེས་སི་ཕི་ཡ་ཀ་རོར་ 1228 དེ་འཆར་གཞི་ཀ་ང་ཞའི་ལས་ཅོ་ཡོད། ཡོང་ཅེས་ཅན་ནི་ཏུས་སི་ནང་ང་ཏེ་ཀ་རོར་ 1228 དེ་པེ་ནེ་ཀ་ཟངས་དཀར་ནང་ནུབ་ར་ཉིས་ཀ་མཚན་ཉི་མ་གློག་ཤུགས་བཏང་ཅེས་སི་ཕི་ཡ་ང་ཞའི་ལས་ཅོ་ཡོད། ཡང་ངས་ཉེ་ཞ་བློ་ཁེལ་ཕུལ་ལེན་ལོ་གསུམ་མི་ནང་ཁུལ་ལ་འི་པྲོ་ཇེཀ་གྲུབ་བཅུག་སྟེ་ཉེ་ཞ་ཕུལ་ལེན། ཊེ་ལི་ཀོ་མུ་ནི་ཀེ་ཤན་ང་ཏང་ཟངས་དཀར་པའི་ཕི་ཡ་མ་དོན་རྩ་ཆེན་མོ་ཨིན། ཐག་རིང་ངི་ཡུལ་མང་པོའི་ནང་ང་དེ་རིང་ཊེ་ལི་འཕྲིན་སྐྱེལ་མེད། ཨིན་ཊར་ནེཊ་སྤེ་ར་ཡོད་ཅི་ད། དེ་རིང་ང་ཏང་ནད་པ་ཁྱེར་ཁྱོང་བཏང་ང་འགྲོ། དེ་རིང་ང་ཏང་སློབ་ཕྲུག་གི་ཡོན་ཏན་ཅོ་འགྲོ། ཅི་ས་གང་ཐོག་ན་ང་ཏང་འཐུས་ཤོར་ཆ། ང་རྒྱུས་ཡོད། བུད་ཀ་ནེ་དབུ་སྐྱོང་མ་མང་པོའི་ཟངས་དཀར་ལ་ཡ་པེས་ཅོས་ཏེ་ཡོད། སྒོ་རྟགས་མ་བཅུག་ག་ཡོད། ཅ་ད་རེ་ལམ་གྲུབ་མི་དགོས་ཟེར་ཏེ་པར་ལི་མེན་ན་ཟེར་ཏེ་ཡོད། ང་ཏེ་བང་རྒྱུས་ཡོད། དེ་རིང་ཏེ་མི་ཚང་མའི་ཁ་མིག་ག་ཐལ་བ་བཏབ་སྟེ་ཟངས་དཀར་པ་གྱེན་ལ་ཁྱོང་ཅེས་སི་སྤོབས་པ་ང་ཞའི་བོར་ར། ཊེ་ལི་ཀོ་མུ་ནི་ཀེ་ཤན་ནི་ཐོག་ངས་ཞུ་ཨིན། བུད་ཀ་ནེ་ལོ་མ་མང་པོའི་ནང་མ་བྱུང་སྐན། ཟངས་དཀར་རི་ནང་ང་ཇི་ཨོ་ཊ་ཝར་ 11 ཁྱོངས་ཏེ་ཕུལ་ཏེ་ཡོད། ངའི་ལིསྚ་ན་ 12 ཡོད་པིན། ཀ་བེ་ན་ཟང་ལང་ཐེས་ཏེ་ཡོད་པིན། ཨིན་ནའང་ཤ་ཏན་ཁ་ཅིག་གི་ཏེ་བེ་ན་ཧེ་ར་ཕི་རི་ཅོས་སོང་། ང་ཏེ་བང་རྒྱུས་སོང་། ངས་དེ་རིང་མིང་མི་ནན། ངས་དེ་ཞག་ཟང་ལེ་ཀ་ཡོང་ཟ་ནེ་ངས་ཉེ་ཞ་ཏེའོ་ཞུས་པིན། ཟངས་དཀར་རི་ཕི་ཡ་མོ་བཱའིལ་ཊ་ཝར་ 12 ཡོད་ཞུས་ཏེ་ངས་ཉེ་ཞ་ཞུས་པིན། སྟིང་ནེ་ས་སྐྱ་དེ་ཀ་ཕབ་ཟ་ནེ་11་མ་ནེ་ལེབ་མ་བཅུག་སོག་ང་ཏེ་བོ་རྒྱུས་སུ། དེ་རིང་ངེ་ཉེ་ཞ་བློ་ཁེལ་ཕུལ་ལེན། ངེ་ཉེ་ཞ་བློ་ཁེལ་ཕུལ་ལེན། ཡོང་ཅེས་ཅན་ནེ་ཟླ་གུན་ནེ་ནང་ང་ཟངས་ལེ་ཀ་ང་ཏང་ཇིའོ་ཊ་ཝར་ལངས་ཏེ་ངེ་ཉེ་ཞ་ཕུལ་ལེན། ཡང་ཉམ་པོ་ཉམ་པོ་ཨིན་ནེ་ཐུར་ལ་པི་ཤུ་པི་ཀོ་ཧ་ན་མུར་ཚག་པ་ང་ཏང་ཁྲིན་ལི་ཁྲིན་སྐྱེལ་ལེ་དཀའ་ངལ་ཡོད། ཏེ་བོ་ཚང་མ་ངེ་ཉེ་ཞ་བློ་ཁེལ་ཕུལ་ལེན། ཡོང་ཅེས་ཅན་ནེ་ལོ་གུན་ནེ་ནང་ང་ཟངས་དཀར་རེ་ནང་ང་ཊེ་ལི་ཀོ་མིའུ་ནི་ཀེ་ཤན་ནི་རྙོག་དྲ་པད་ལ་མེད་ཁན་ཅོ། ཏེ་བོ་ངེ་ཉེ་ཞ་བློ་ཁེལ་ཕུལ། ང་དེ་རིང་སྤེ་ར་གཉིས་བཏང་སྟེ་ལངས་ཏེ་ཡོང་ཁན་མན། ངས་གསལ་པོ་ཅོས་སེ་ཞུ་ཡོད། ང་ཏེ་བོའང་རྒྱུས་ཡོད། ཨི་བི་ན་འུ་སྐྱོང་ཁ་ཅིག་ལུང་ནག་ག་སོང་སྟེ་ཏེ་བོ་ཟེར་ཏོག་ཊ་ཝར་ཚང་མ་ངས་ཁྱོངས་སེ་བཏང་སྤིན་ཟག་ལོ། ཟངས་ལེ་ཀ་ལེབས་ཏེ་ཨི་ཁྱོང་ཅེས་ཟེར་ན་ངས་ཅང་ལག་མེད་ཧེ་ཟག་ལོ། ང་ལ་ཕར་ལོག་ཚུར་ལོག་གི་ན་སྤེ་ར་གཉིས་བཏང་ཁན་ནི་མི་མན། དེ་རིང་ཀ་ལས་པོ་སྒྲུབ་པ་ངས་ཅོས་སྤིན་ཞུ་ཡོད་ཉེ་ཞ། ཀ་ལས་པོ་མ་སྒྲུབ་པ་ཡོད་ན་ངས་གལ་ཏེ་སོང་ཞུ་ཡོད། དེ་རིང་ངས་མགོ་བཏགས་ཏེ་ཞུ། ཡང་ཏེ་བོ་ངས་ཉེ་ཞ་སྒྲུབ་བཅུག་སྟེ་ཕུལ་ལེན་ཞུས་ཏེ་ངས་ཉེ་ཞ་བློ་ཁེལ་ཕུལ་ལེན། ང་ལ་ཕར་ལོག་ཚུར་ལོག་གི་ན་སྤེ་ར་གཉིས་ངས་བཏང་ཅེས་མན། ངེ་གཅེས་པའི་ཡུལ་མི་གུན། ཨི་རྒྱ་ལམ་བོ་དག་ས་ང་ཏང་སྐབས་སོགས་སེ་ཕེ་ཐུག་སྟེ། ང་རྒྱུས་ཡོད། ཨི་ལམ་བོ་སྐབས་སོགས་སེ་ཕེ་ཐུག་སྟེ་ཟངས་དཀར་ལུང་པའི་དཀའ་ངལ་བར་དོ་པད་ལ་མེད་ཁན་ཆ་ནོག་ཞུ་ན་ཆ་མ་ནོག། ཨིན་ནའང་ལ་མོ་ཆ་ནོག་མི་ཚེ། ཕན་ཅེས་མ་མ་ཞིག་ཡོད་ཏོ། ནད་པ་ཞིག་ལེ་ཁྱེར་དགོས་ས་ཏོ། སློབ་ཕྲུག་ཞིག་ལེ་ཁྱེར་དགོས་ས་ཏོ། ང་ཏང་ཀར་གིལ་ནེ་འཁོར་ཏེ་ཡོང་ཟ་ནེ་ཉི་མ་གཉིས་ཆ་ནོག། ཀི་ལོ་མི་ཊར་440་ཆ་ནོག། དེ་རིང་ཏེ་བོའི་ཀ་ནེ་ཁྲིས་ཏེ་ཀི་ལོ་མི་ཊར་297་མ་ནེ་ཆ་མེད། ཀི་ལོ་མི་ཊར་143་ཀམ་ཅོས་ཏེ་ཡོད་ཉེ་ཞ། ཉི་མ་གཉིས་སི་ལམ་བོ་ཉི་མ་གཅིག་གི་ནང་ལེབ་ཅེས་ཅོས་ཏེ་ཡོད། ང་ཞ་དང་ཕོ་ཏོག་སར་ལ་དགོངས་པ་བ་དུག་སྟེ་ཡོང་སྐྱག། དེ་རིང་ཅིཕ་ཨིན་ཇི་ནེར་སོ་ཧེལ་སཱབ་ང་ཏོག་ག་9་བ་ཇེ་ལེ་ནེ་བིངས་སྐྱག། ང་ཏོག་ག་རི་ཧུའི་ཀ་ལེ་ནེ་བིངས་ཏེ་དག་ས་ཨི་ཀ་ཉེ་ཞའི་དུན་ལ་ཁྲ་ས་ག་ཛུམ་ས་ག་ཡོད། ཏེ་བོའི་ཀ་ནེ་ཧ་གོ་ནོག། ང་ཏོག་ག་རི་ཧུའི་ཀ་ལེ་ནེ་བིངས་ན་ཉི་མའི་ག་རི་གཉིས་གསུམ་ཚག་པ་ཟངས་ལ་ལེབ་དུག་ཟེར་ཁན་ང་ཏང་ཧ་གོ་ནོག། ཡང་ངེ་ཉེ་ཞ་ཏེ་བོའང་བློ་ཁེལ་ཕུལ། सोहेल साहब, मैं आपके भरोसे पे लोगों को कमिटमेंट दे रहा हूँ। अभी जो लिंगशेत से जो रोड आ रहा है, 2 साल में हमने इसको आपको बीटी कंप्लीट करके black top road बना के देना है। और जो यहाँ से न्येरक की तरफ जो रोड है, ये दोनों तरफ से काम करेंगे। 2024 पार्लियामेंट इलेक्शन से पहले ये रोड भी हम कनेक्ट करके देंगे आपको। मैं चीफ इंजीनियर साहब की उपस्थिति में आपको कमिटमेंट दे रहा हूँ। और इसके लिए चीफ इंजीनियर साहब को मैंने पहले ही आश्वासन दिया है, आपको जो भी ताकत चाहिए, जो मदद चाहिए, फंडिंग चाहिए, मशीनरी चाहिए, लेबर चाहिए, मैं आपके साथ खड़ा हूं। चाहे आपको भारत सरकार की मदद चाहिए, चाहे आपको union territory of Ladakh की मदद चाहिए, चाहे आपको ज़ांस्कर के वासियों की मदद चाहिए, हम आपके साथ खड़ा है। आज हमारे ज़ांस्कर वासियों के चेहरे पे जो मुस्कान है, ये आपके then है। आपकी लीडरशिप में ये रोड कनेक्ट हुआ है। हमें पहले border road organisation के साथ बहुत कंप्लेन होते थे, ये नहीं होते, वो नहीं होते, अप्रोच नहीं बनाते, इस तोंगदे थांग में वाइडनिंग करते रहते, हमें बहुत सारी शिकायत थे। आज आप लद्दाख में आपके तैनात होने के बाद बीआरओ पे लोगों का जितना भी शंका है, आपने सबको मिटाया। आज आपकी लीडरशिप में हमने ये अचीवमेंट लोगों तक पहुंचाया है। केवल ये ही नहीं, यहां से शिंकुला टनल भी आपको जल्दी मिलेगा, मैं आपको आश्वासन देता हूं। དང་བུད་ཀ་ནེ་ལོའི་ནང་ང་བུད་ཀ་ནེ་ཞག་གི་ནང་ང་སྲིད་བློན་ན་རེན་དར་མོ་དི་ལེ་སྐྱོད་ཙ་ནེ་ང་ཏང་རྒྱ་གར་རི་ནང་ང་སི་པ་ཚང་མའི་སང་ཆེ་ཤོས་ CDS བི་པིན་ར་ཝཏ་སཱབ་སྐྱོད་ཡོད་པིན། བི་པིན་ར་ཝཏ་ཞུ་ན་རྒྱ་གར་རི་ས་དམག་ཆུ་དམག་རླུང་དམག་ཚང་མའི་དཔོན་པོ་ནོག། ཁོང་རང་ངི་ཞལ་ནེ་ངས་ཀ་མིཊ་མེནཊ་ནན་ཏེ་ཡོད། ཤིང་ཀུན་ལེ་ཊ་ནལ་བོ་འཇིག་རྟེན་ནི་ནང་ང་དམག་ཆ་ཟ་ནེ་ཀ་ཟུག་མགྱོགས་པ་ལས་ཅོ་རུག་ཝར་ཕུ་ཊིང་འོ་ཏེན་ན་ནང་བཞིན་ཤིང་ཀུན་ལེ་ཊ་ནལ་མགྱོགས་པ་ཕུད་ཅེས་ཨིན། ཡང་ངས་ཉེ་ཞ་ཏེ་བོའང་ཞུ་ཨིན། ཐག་པའི་སྤེ་ར་ཏེ་བོའང་ཨིན། བུད་ཀ་ནེ་ལོ་གཅིག་པེ་ན་ངས་པར་ལི་མེནཊ་ནང་ཀུ་ཅོ་བཏང་སྤིན། སྲུང་སྐྱོབ་པའི་བློན་པོ་ཐུག་སྤིན། སྲིད་བློན་ལ་ཐུག་སྤིན། ནང་བློན་ལ་ཐུག་སྤིན། ཨི་ཚང་མའི་ཀ་ནེ་བརྩོན་ཏེ་ཤིང་ཀུན་ལེ་ཊ་ནལ་བོ་དག་ས་ང་ཏང་NHIDCL ཞུ་ཁན་བོ་བཏང་སྟེ་ཡོད། ཡང་བུད་ཀ་ནེ་ཏུས་སེ་ན་ང་ཨི་ཀ་ནེ་ཟངས་དཀར་ནེ་ལོག་སེ་སོང་སེ་སྟིང་ནེ་དེ་རིང་ཡོང་ཡོང་བའི་བར་ལ་ཙ་པིག་གེབ་ཆ་ཆ་རག་བསམ་སྟེ་ངས་ཟང་ཨན་ལེ་ནེ་བསྟན་འཛིན་ཆོས་གྲགས་ང་ཏང་གར་རྒྱག་པ་ནང་མཉམ་པོ་ངས་ལམ་བཅུག་སྟེ་པ་དུ་མ་ཤིང་ཀུན་ལེ་ཊ་ནལ་ཕེ་ཀ་ནེ་ཨོ་ཕིས་སང་པ་དུ་མའི་ཀ་ཕེས་ཏེ་ཡོད། ཡོང་ཅེས་ཅན་ནི་ཞག་ཀུན་ནེ་ན་ཏེ་ཨོ་ཕིས་ཏོག་ཁུ་ཏེ་ང་ཏང་གར་རྒྱག་ག་ཁྱེར་ཅེས་ཨིན་ནོག། ཤིང་ཀུན་ལེ་ཊ་ནལ་ལ་ང་ཏང་མགྱོགས་པ་བཏང་ཅེས་ཨིན། ཏེ་བོ་མན་པ་ལུང་ནག་གི་ནང་ང་པུར་ནེ་ཀ་ཟམ་པ་ཆེན་མོ་ཞིག་བཏགས་ཏེ་མི་རུ་བ་ལེ། སྔན་ལ་ང་ཏང་ཏེ་ཟམ་པ་མེད་དེ། ये पुरने का ब्रिज भी जो है चीफ इंजीनियर साहब के दिन है। उसी तरह बहुत सारे कलवर्ट्स है, ब्रिजेस है, ये सारा आपके लीडरशिप में हुआ है। मैं ज्यादा ना कहते हुए མང་པོ་ཞིག་མ་ཟེར་ར་ལ་ངས་ཚང་མ་ལ་ཐུགས་རྗེ་ཆེ། དེ་རིང་ངེ་ཞའི་ཀ་མ་དགའ་བསུ་གང་ཅན་ཞུ་ཡ་མཛད། མ་ཐད་པོ་དགའ་མོ་མངོན་བཅུག་ག་མཛད། ཡང་ངེ་ཞ་ང་ཞ་སྤོབས་པ་ས་ལ་མཛད་སྟིང་ཞིག་ནང་ལ་ཅོ་ཅེས་སི་ཕི་ཡ། ངས་ངེ་ཞ་ལོ་ཁེལ་ཕུལ་ལེ། ཀ་པར་ཊི་བི་ན་དེ་རིང་ང་ཟུག་སྐྱོད། ཀ་པར་ཊི་བི་ན་ངེ་ཞ་ཚང་མས་ལོ་ཁེལ་ཅོས་ཡོད། ཏེ་པར་ཊི་བི་བུད་ཁན་ནི་ལོ་70་ཟངས་དཀར་ལ་ཡར་རྒྱས་མ་ཆ་ཁན་ཡོང་ཅེས་ཅན་ནི་ལོ་4་ནང་ང་ཞ་ཟངས་དཀར་ལ་ཡར་རྒྱས་ཅོས་ཏེ་བཏང་ཅེས་ཨིན། ངས་ངེ་ཞ་ཅོ་ལོ་ཁེལ། मैं अंत में पूरे ज़ांस्कर के वासियों की ओर से चीफ इंजीनियर साहब, आपको हम ऑनर करना चाहते हैं। आपने हमारे लिए इतना बढ़िया काम किया। आइए प्लीज। ང་ཏང་ཚང་མའི་ཕྱོགས་ནས་ཅིཕ་ཨིན་ཇི་ནི་ཡར་སཱབ་བ་མགུལ་དར་ཕུལ་ལེ། ཚང་མས་ཕྱག་དར་ཙ་ལེན་ཅིག་ནང་भारत माता की जय ཟེར་ལོ། भारत माता की, भारत माता की, भारत माता की। BRO! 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 ཚང་མ་ལ་ཨི་ཀ་ཞལ་འཛོམས་སྐྱོད་ཅེས་པ་སྙིང་ཐག་པ་ནས་ཐུགས་རྗེ་ཆེ། བཀའ་དྲིན་ཆེ།